ବେଶୀ ନି। ଟିକେ ବାଗିର ଦେଲେ ବି ଚଲବା। ଟିକେ ନ ଦେବ, ବେଶୀ ନାଇଁ। ନାଇଁ ସଖା। ଆଜି ନ ଦେଲେ ଗୋ, ଆଜି ନ ଦେଲେ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ଆଜି ନ ଦେଲେ ଗୋ, ଆଜି ନ ଦେଲେ। ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ଆହୋ ସଖା ହୋ, ଆରେ ମାଗିଲା ଲୋକକୁ ଯଦି ଏ ନାଇଁ, ତା ପରି ସ୍ୱାର୍ଥପର ଜଗତେ ନାଇଁ ଗୋ ରାଧା ମାଇ। ମାଇ। ଆଗୋ ମାଇ। ଆଜି ଲବଣୀ, ଟିକେ ଲବଣୀ, ରଚେ ଲବଣୀ ଦିଅ ମାଇ ଗୋ। ଆଜି ନ ଦେଲେ ଗୋ, ଆଜି ନ ଦେଲେ, ଆଜି ନ ଦେଲେ ତୋ ଦ୍ୱାରୁ ଯିବି ନାଇଁ ଗୋ ରାଧା ମାଇ। ସଖା ହୋ, ଇମାନକେ ଏନ୍ତା ମାଇ ମାଇ ବୋଲୁଥିଲେ, ମାନେ ନାଇଁ ନାଇଁ। ନାଇଁ ନାଇଁ, ନାଇଁ ନାଇଁ ବୋଲୁଥିବେ। ଆଗୋ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ହେ ତୁମେ ରାନୀ ହେଲେ ମୁଇଁ ରଜା ଗୋ ମାଇ, ମୁଇଁ ରଜା। ହେ ମାନରେ ସିନା ମାଇ ଭଣଜା ଗୋ ମାଇ ଭଣଜା। ତୁମେ ରାନୀ ହେଲେ ମୁଇଁ ରଜା ଗୋ ମାଇ, ମୁଇଁ ରଜା। ହେ କେତେ ବଲ ନାଇଁ ନାଇଁ, ହେ ଲବଣୀ, ଆର ଲବଣୀ ଦିଅ ମାଇ ଗୋ। ହେ ବାବୁରେ। ଆରେ ଭାଗବତ କେତେ ସ୍କନ୍ଧରେ ଜଗନ୍ନାଥ ଦାସ ପ୍ରମାଣ କରିଛନ୍। ଯାର ନାମ ଅଟେ ଭଗବାନ, ସେଇ ଦେଇପାରେ ମୁକ୍ତି ଦ୍ୱାର। ହେରେ ଭଞ୍ଜା ବଛରା ହେ। ହଁ, ହଁ, ହଁ। ସାଧା ନି ଫିରେଗିରି ପିଲା। ହଁ, ହଁ, ହଁ। ଯଦି ହେ ଦହି ମହି ଟିକେ ଦେଲେ ବି। ହଏ। ଖରା ମାସର ଦିନ ନି ଜାନୁ। ପେଟ ଟିକେ ଗରମ। ଥଣ୍ଡା ହେଲେ ପଲା ତୁ। ଆଗୋ ବାବୁ ଗୋ, ଆଜି ତାର କିଛି ବି ନାଇଁ, ତମେ ଯଉନ ମୋର ସୁନା। ବୁନ୍ଦେ ବି ନାଇଁ ନ। ଏ ନୁନି, ଏ ବାବୁ କାଣା ବୋଇଲେ କାଣା ମାଗୁଛନ୍ ନା? ପୁଲା ନାଇଁ ତୁମରେ ଭ୍ରମରା। ଫୁଲ କେ ନେଚୁମ୍, ଫୁଲ ମୋର ନେଚୁମ୍, ଫୁଲ କେ ନେଚୁମ୍। ଆରେ ଫୁଲ ଚୁମ୍ବିଲେ ଜଉଲି ଯିବୁ ରେ ଭ୍ରମରା। ଏ ଫୁଲ ଚୁମ୍ବିଲେ ଜଉଲି ଯିବୁ ରେ ଭ୍ରମରା। ଫୁଲ ମୋର ନେଚୁ, ଫୁଲ କେ ନେଚୁ, ଫୁଲ ମୋର ନେଚୁ। ଆଛେ। ଆଗୋ ମାମୁଁ ଗୋ। ଆଗୋ ଋଷ୍ୟଶୃଙ୍ଗ ମୁନି ଅରଣ୍ୟେ ଥିଲେ। ଆର ଫୁଲର ବାସନା ନାସାରେ ନେଲେ ସୁନା, ନାସାରେ ନେଲେ। ହୋଏ। ହେ ତପତେଜା ଛାଡ଼ି ମୋର ବଦନେ ଅବଶ୍ୟ। ହେ ତପତେଜା ଛାଡ଼ି ମୋର ବଦନେ ଅବଶ୍ୟ ରେ ଭମରା। ଫୁଲ ମୋର ନେଚୁ, ଫୁଲ କେ ନେଚୁ। ଆର୍ ଦିନେ କାଣା ହେତା ଜାଣିଛ ମାମୁଁ? ଆଗୋ ହନୁମନ୍ତ ନାମେ ପବନ ବଛି। ଆର୍ ସେ ସଖା ଏ ଫୁଲ ମୋର ଦେଲେ ମୁରୁଛି ସୁନା, ଦେଲେ ମୁରୁଛି। ଦେଖ, ତାକର ଫୁଲ ଦେଖ। ସଖା, ଓ। ଫୁଲ ଦେଖୁଛ ମାଇ ଘରର? ପ୍ଲାଷ୍ଟିକ ଫୁଲ। ଆଗ ତପ ତେଜା ଛାଡ଼ି ମୋର ମଦନେ ବସ। ଆର୍ ତପ ତେଜା ଛାଡ଼ି ମୋର ମଦନେ ବସ ରେ ଭମରା। ଫୁଲ ମୋର ନେଚୁ, ଫୁଲ କେ ନେଚୁ, ଫୁଲ ମୋର ନେଚୁ। ହେ ବାବୁରେ, ତାହେଲେ ଆଜି ମୋର୍ ମାଇ ଘରକେ ଟିକେ ଚିହ୍ନିବାର୍ ଲାଗି ପଡବା। ବାସ୍, ବାସ୍, ବାସ୍। ତାହେଲେ ମୋର୍ କାକାର ଘରକେ ପଳେଇଥିବା ବୋଲେ ଫେଲ ହେଇଯିବା। ହଏ, ହଏ। ଆରେ କହ, କହ ଗୋ ସଜନୀ, ହେ ତୁମେ ରାଧା ରାଣୀ। ହେ କହ, କହ ଗୋ ସଜନୀ, ତୁମେ ରାଧା ରାଣୀ। ହେ କହିଦେବ ସତରେ, ହେ ଦେଖ ରାଧାର ବାଣୀ ଗୋ, ଦେଖ ରଥ ବାଣୀ, ହେ ଦେଖ ରଥ ବାଣୀ, ରାଧା କହଲ ସଜନୀ। ରାଧାଙ୍କର ରଥ କେତେ ଉଚ୍ଚତା ଗୋ ଅଛି। ହେ ରାଧାଙ୍କର ରଥ କେତେ ଉଚ୍ଚତା ଗୋ ଅଛି। ହେ କେତେ ଶହ ଘଣ୍ଟ ତହିଁରେ ଲାଗିଛି ଗୋ, ତହିଁରେ ଲାଗିଛି, ତହିଁରେ। ବାବୁରେ, ଜଗନ୍ନାଥ, ବଳରାମ, ସୁଭଦ୍ରାଙ୍କର ମଧ୍ୟ ରଥ ଥିଲା। ଆଚ୍ଛା। ତ ରାବଣର ବି ଦିନେ ପୁଷ୍ପ ବିମାନ ଅଛେ, ରଥ ଅଛେ। ବାଃ! ତ ଏଇ ନର ମନୁଷ୍ୟମାନଙ୍କର ବି ଗୁଟେ ଗୁଟେ ରଥ ଅଛେ ବାବୁରେ। ହଁ, ହଁ। ତ ରାଧାଙ୍କ ରଥ ଥିଲା କି ନି ଥାଇ? ଆର୍ ଯଦି ବି ରାଧାର ରଥ ଥିଲା, ଥିଲା। ସେ ରଥର ଉଚ୍ଚତାଟା କେତେ? କେତେ? ଆର୍ ସେଠି କେତେ ଘଣ୍ଟି ଲାଗିଥିଲା? ବାସ୍, ବାସ୍, ବାସ୍। ଆର୍ ଗୁଟେ କଥା ବାବୁ। ହଁ, ହଁ। ହେ ରଥର ସାରଥି ନାମ ବୁଝାଇ କହିବ। ସେ ରଥ ସାରଥି ନାମ ବୁଝାଇ କହିବ। ହେ ପୁରାଣେ ପ୍ରମାଣ ଦେଲେ ପ୍ରଶଂସା ପାଇବ ଗୋ, ପ୍ରଶଂସା ପାଇବ। ସଖା, ଇ କଥାବାର୍ତ୍ତା ଇଦି ମୋର୍ ମାଇ ଘରେ ବୁଝେଇ ଦେବେ। ହଏ, ହଏ। ତ ପୁରାଣ ସହିତ ବୁଝଉଥିବାର କଥା। ବେଶ। ହେନ୍ତା 2 ଟକିଆ, 3 ଟକିଆ ଯାଇ ପୁଇ ବହି ନାଇଁ ଦେଖାବ। ନାଇଁ ଦେଖ, ହଁ। ଚାରି ଗ୍ରନ୍ଥ ଅଷ୍ଟାଦଶ ମଧ୍ୟରୁ କେବଳ ବୁଝଉଥିବାର କଥା। ବାସ୍, ବାସ୍, ବାସ୍। ଆକ୍ଚୁଆଲ ରାଧା। ହଏ। ମାମୁଁ ଗୋ, ସମୟ ତ ବିତି ଯାଉଛେ ପିଲା। ଆଚ୍ଛା। ଦେଖୁନ୍, ଦେଖୁନ୍, ସେ ବାବୁ ଆସଲେ କାନ୍ଦି ବିଲେ ବସଲେ ନ। ହଏ, ହଏ। ତାହେଲେ ଯାହା ଜାଣିବେ ତାହା କିଛି କହିଦେବାର ପଡ଼ବା। ହଁ, ହଁ। ଆଗୋ ମାମୁଁ ଗୋ। ଆଗୋ ଶୁଣ ରାଧାଙ୍କର ରଥ ସମାଚାର, ଲାଗିଛି ତହିଁରେ ବହୁତ ରତ୍ନ ସାର। ଆଗୋ ଶୁଣ ରାଧାଙ୍କର ରଥ ସମାଚାର, ଆଗୋ ଲାଗିଛି ତହିଁରେ ବହୁତ ରତ୍ନ ସାର। ହେ ବାୟୁ ଠାରୁ ଦ୍ରୁତ ଗତି କରଇ, ଆର୍ ପର୍ବତ ସମାନ ଉଚ୍ଚ ଅଟଇ ଗୋ, ଲାଗିଛି ରତ୍ନ କବାଟ। ଆର୍ କିଙ୍କିଣୀ ସହିତ 4 ଲକ୍ଷ ଘଣ୍ଟ, ଇ ମୋହନ ଗୋ। ଶବଦ କରେ ପ୍ରକଟ ମା, ଶବଦ କରେ ପ୍ରକଟ। ଆଗୋ ମାମୁଁ ଗୋ। ଆଗୋ ଯୋଜନ ଯୋଜନ ତାର ବିସ୍ତାର, ସ୍ପନ୍ଦନ ମଧ୍ୟରେ ଅଟଇ ସାର। ଆଚ୍ଛା, ଆଚ୍ଛା, ଆଚ୍ଛା। ଆର ଗତି କରଇ ସେ ଆପଣା ଇଚ୍ଛାରେ ଗୋ, ସେହି ରଥର ମହିମା। ଓଏ ହୋଏ। ଆର ବ୍ରହ୍ମ ବୈବର୍ତ୍ତ ଚତୁର୍ଥ ଭାଗରେ ସାତ ପୃଷ୍ଠାରେ ରଚନା ଗୋ ମୋହନ ମୋର, ସାତ ପୃଷ୍ଠାରେ ରଚନା। ଏ ମା ଶୁଣି ରାଧିକା ହୋଇଲେ ମୌନ। ଭିତରକୁ ଗଲେ। କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ ଆମର କଲା କହ୍ନେଇ। ଆରେ କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଏ କେତେବେଲୁ ବନ ଯାଇଥିଲୁ ଧନରେ, ଯାଇଥିଲୁ ଧନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ଏ କେତେବେଲୁ ବନ ଯାଇଥିଲୁ ଧନରେ, ଯାଇଥିଲୁ ଧନ। ଏ ବାଟ ଦେଖୁଥିଲି ମୁଇଁ ରେ, ହେ ମୋର କଲା କହ୍ନେଇ। ଆରେ, ଆରେ ଆମର କଲା କହ୍ନେଇ। ଏ ଶୁଣ ଶୁଣ ଆଜ୍ଞାମାନେ, ମନ ଦେଇ ଶୁଣ। ଏ ଆରେ ଆମର କଲା କହ୍ନେଇ। ଏ ଶୁଣ ଶୁଣ ଆଜ୍ଞାମାନେ, ମନ ଦେଇ ଶୁଣ। ଏ ଆରେ ଆମର କଲା କହ୍ନେଇ। ଏ ଶିଶୁପୁତ୍ରଙ୍କର ଆଜ୍ଞା ନାମ ଯେ କର। ଏ ଆରେ ଆମର ଏ ଶିଶୁପୁତ୍ରଙ୍କର ଆଜ୍ଞା ନାମ ଯେ କରଣ। ଆରେ ଆମର କଲା କହ୍ନେଇ। ହିମାଂଶୁ ବୋଲି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର କଲା କହ୍ନେଇ। ହିମାଂଶୁ ବୋଲି ଆଜ୍ଞା ପୁତ୍ର ନାମ ହେବ। ଆରେ ଆମର କଲା କହ୍ନେଇ। ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର କଲା କହ୍ନେଇ। ମାତା ସରସ୍ୱତୀ ବିଦ୍ୟା କରିବେ ପ୍ରଦାନ। ଆରେ ଆମର କଲା କହ୍ନେଇ। ସାହା ହୋଇଥିବେ ଆଜ୍ଞା ସତ୍ୟନାରାୟଣ। ଆରେ ଆମର କଲା କହ୍ନେଇ। ସାହା ହୋଇଥିବେ ଆଜ୍ଞା ସତ୍ୟନାରାୟଣ। ଆରେ ଆମର କଲା କହ୍ନେଇ। 120 ବରଷ ଆୟୁଷ ରହିବ। ଆରେ ଆମର କଲା କହ୍ନେଇ। 120 ବରଷ ଆୟୁଷ ରହିବ। ଆରେ ଆମର କଲା କହ୍ନେଇ। ଦୟା ରଖିଥିବେ ଆଜ୍ଞା ସେହି ପଦ୍ମନାଭ। ଆରେ ଆମର କଲା କହ୍ନେଇ। ଆରେ 22 ବରଷେ ଆଜ୍ଞା ବିବାହ କରିଦେବ। ଆରେ ଆମର କଲା କହ୍ନେଇ। ଆରେ 22 ବରଷେ ଆଜ୍ଞା ବିବାହ କରିଦେବ। ଆରେ ଆମର କଲା କହ୍ନେଇ। ଆରେ ବିବାହ ସମୟରେ ଆଜ୍ଞା ନିମନ୍ତ୍ରଣ ଦେବ। ଆରେ ଆମର କଲା କହ୍ନେଇ। ଆରେ ବିବାହ ସମୟରେ ଆଜ୍ଞା ନିମନ୍ତ୍ରଣ ଦେବ। ଆରେ ଆମର କଲା କହ୍ନେଇ। ଆରେ ନିମନ୍ତ୍ରଣ ଦେବ ଆଜ୍ଞା, ଭୁଲି ଯେ ନ ଯିବ। ଆରେ ଆମର କଲା କହ୍ନେଇ। ହେ ଟାଣା ପାଟି କଟ କଟ କେତେ ହେଉଥିବୁ, ଫଟୋର ଫଟୋ ଆଜ୍ଞା ଦେଖୁଥିବ ମଟ ମଟ। ଟାଣା ପାଟି କଟ କଟ କେତେ ହେଉଥିବୁ, ଫଟୋର ଫଟୋ ଆଜ୍ଞା ଦେଖୁଥିବ ମଟ ମଟ। ଥାଳିରେ ଦି ବୁନ୍ଦା ଘିଅ କେନ୍ଠାନେ ରହେଲ, ହିମାଂଶୁର ବାପା ଆଜ୍ଞା ହଜାରେ ପଠେଇ ଦିଅ। ଥାଳିରେ ଦି ବୁନ୍ଦା ଘିଅ କେନ୍ଠାନେ ରହେଲ, ଆଜ୍ଞା ହଜାରେ ପଠେଇ ଦିଅ। ଆର୍ ତୁଲିଆ ତଲର ବତା, ତୁଲିଆ ତଲେ କେନେ ରହିଛ ବେଲେ ଆଜ୍ଞା, ବାଜିବା ପାଟି ବଉଁଶା। ହେ ତୁଲିଆ ତଲର ବତା, ତୁଲିଆ ତଲେ କେନେ ରହିଛ ବେଲେ ଆଜ୍ଞା, ବାଜିବା ପାଟି ବଉଁଶା। ହେନ୍ତା କହେଲେ ନି ହୁଏ। ପଛର ସେଟା ପଛେ ଏବେ ତାଙ୍କର ତ ଅଜା ଆଜି ପଏନି କରି ପହେଲା ସାଙ୍ଗେ ଅଛନ୍ କିନି। ଷ୍ଟାର୍ଟ କର ଇନୁ। ଆରେ ଗୁରିଆ ଘରର ଗଜା, ଆରେ ହେଇଅଛ ତୁମେ ହିମାଂଶୁର ଯେ। ହେ ଅଙ୍କେ 500 ଦେଲେ ହେବା ମଜା ଗୋ ସତେ ତ। ସତେ ତ ଗୋ ସତେ ତ। ଆରେ ଭତ୍ତା ପଇସା ପାଉଥିବ। ଭତ୍ତା ପଇସା ପାଉଥିବ। ଟଙ୍କା 500 ଦେଇ ନାତିକେ ନେବ ଯେ। ହେ ତୁମେ ଦୁଃଖ ମନେ ନାଇଁ ହେବ ଗୋ ସତେ ତ, ଗୋ ସତେ ତ, ଗୋ ସତେ ତ। ଆରେ ଅଜାର ସଙ୍ଗେ ଥିବେ ଆଇ, ଆରେ ଅଜାର ସଙ୍ଗେ ଥିବେ ଆଇ, ଫୋନ କର ପଇସା ଦେବେ ପଠେଇ ଗୋ। ଏ ଅଜାର ସଙ୍ଗେ ଥିବେ ଆଇ, ଫୋନ କଲେ ପଇସା ଦେବେ ପଠାଇ ଗୋ। ହେ ଦେଖ ସମୟ ଯାଉଛେ ପାଇ ସୁଜନେ, ସୁଜନେ, ସୁଜନେ। ଯେ କହିଦିଅ ବାବୁକେ ନେଇକି ଯିବେ, ଇନୁ ଆଶୀର୍ବାଦ ଦେମା। ଆରେ କାହୁଁ ବୋଲେ ନରହରି କେତେ ନେଇ ଗଲେ, ହେ ଯୋଗୀ ଭିକାରୀ ଆମେ ପ୍ରଭୁଙ୍କର ସେବାକାରୀ। ଆରେ କାହୁଁ ବୋଲେ ନରହରି କେତେ ନେଇ ଗଲେ, ଯୋଗୀ ଭିକାରୀ ଆମେ ପ୍ରଭୁଙ୍କର ସେବାକାରୀ। ଦେଇଥିଲେ ପାଇ ଆଜ୍ଞା, ବୁନିଥିଲେ ଦାଇ, ପଡ଼ିଆ ମାଟିରେ ଯେ ଦେଖ ଗୋ ଧନ ଚରଇ। ଦେଇଥିଲେ ପାଇ ଆଜ୍ଞା, ବୁନିଥିଲେ ଦାଇ, ପଡ଼ିଆ ମାଟିରେ ଯେ ଦେଖ ଗୋ ଧନ ଚରଇ। ଜୟ। ଚୈତନ୍ୟ ଠାକୁର କି ଜୟ। ଜଗନ୍ନାଥ ସ୍ୱାମୀ କି ଜୟ। ବଜରଙ୍ଗ ବାଲି କି ଜୟ। ଭୁବନେଶ୍ୱର ବାବା କି ଜୟ। ମା ଦକ୍ଷିଣ କାଳୀ କି ଜୟ। ମା ମାହେଶ୍ୱରୀ କି ଜୟ। ମା ପାଟଣେଶ୍ୱରୀ କି ଜୟ। ଏ ଗ୍ରାମର ଦେବା ଦେବୀ କି ହରି ବଳ। ହରି ବଳ। ଅନ୍ନପୂର୍ଣ୍ଣା କି। ହରି ବଳ।